ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་དབྱིངས་ལྟར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། བདག་དང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ། ག་ཟུག་ང་དང་གྲུབ་མཐའ་རིན་ཆེན་ཕྲེང་བའི་ནང་ང་ནང་པའི་གྲུབ་མཐའ་ནང་ཕྱི་རོལ་པའི་གྲུབ་མཐའ་ཁག་གཉིས་ཡོད་མཁན་ནི་ནང་ནས་འགོ་མ་ཕྱི་རོལ་པའི་གྲུབ་མཐའི་ནང་ནས་བཤད་དེ་ནོག་ཧ་ལ་ལེ། དེ་བས་ན་ནི་དང་མུ་སྟེགས་གྲངས་ཅན་པའི་སྐོར་ལ་མང་ཉུང་ཞིག་ཞུས་ཏེ་ནོག་ཀའོ་མུ་སྟེགས་གྲངས་ཅན་པའི་ག་ཟུག་ལྟ་བ་ཞིག་ཁུར་རེད། ག་ཟུག་ལམ་ཞིག་གི་ཐོག་པའི་ཁ་ནས་ག་ཐར་པ་ཟེར་མཁན་པོ་ག་ཟུག་ཞིག་ཡིན་མིན། རྟིང་མཇུག་པའི་ཁ་ག་ཟུག་ང་དང་ཐར་པ་སྒྲུབ་བྱེད་ཡོད་མེད་ཟེར་མཁན་ནི་སྐོར་ཞིག་མང་ཉུང་ཞིག་ཞུས་ཏེ་ནོག་ཞུ། ད་དེ་རིང་ང་དང་གསུམ་པ་སྤྱོད་པ་བའི་གྲུབ་མཐའ་ཞུ་མཁན་པོ་ཡིན་ནོག་ཡ་ལེ། ཕྱག་དཔེའི་ནང་གཟིགས་ག་མཛད། སྤྱོད་པ་བའི་གྲུབ་མཐའི་རྣམ་གཞག་སྤྱོད་པ་བ་ནི་རྒྱལ་དཔོག་པའི་རྗེས་སུ་འབྲངས་པ་སྟེ། གསུངས་མཛད་དེ་འདུག་པ། ད་འགོ་མ་རྒྱལ་དཔོག་པ་ཞུ་མཁན་པོའང་ཡིན་ཅེས་པོ་སྤྱོད་པ་བའི་ཅི་ལོ། སྟོན་པ་ཚོགས་པའི་མིང་ཡིན་ཀྱག་པ་ལེ། སོང་པ་སང་ནི་དེ་སྟོན་པ་བའི་མིང་ང་དེ་ནི་སྤྱོད་དཔོག་པ་ཞུ་ཀྱག་དེ་ནི་སྟོན་པ་སྤྱོད་དཔོག་པ་ཟེར་མཁན་པའི་ག་ཟུག་ཞིག་གི་ང་དང་ཚིར་ཁ་ཞིག་ད་ནི་དེ་ན་ནང་བཞིན་ཅིག་འགྲུལ་ཏེ། ད་དེ་འགྲུལ་ལ་ཅིག་ནང་མཉམ་པོ་ཅི་ཆ་ཀྱག་ཞུ་ན། རིག་བྱེད་ལ་གང་སྣང་བ་ནི་རང་བྱུང་ཡིན་ཏེ་ཟེར་བཤད་དེ་འདུག་པ། ད་ཁོ་རང་ངོས་ནས་གཞུང་ཡིན་ན་ཟེར་ཏེ་ནོག་ཧ། ཁོ་རང་ངོས་ནས་གཞུང་རིག་བྱེད་ཞུ་ན་གཞུང་ཞུ་ནོག་པ། ཁོ་རང་ངོས་ནས་གཞུང་ཀ་བོ་ཁྱེད་དང་ལོ་མང་པོའི་སྔན་ལ་དེ་ནས་ད་རེ་ཡོད་མཁན་ནི་གཞུང་ཀུན་ནི་ནང་ང་ཞུ་ནོག་དེ་ན་ག་ཟུག་ཞིག་བཤད་ད་ཡོད་ནང་དེ་བཤད་མཁན་ཀུན་དེ་ན་ཁོ་རང་ག་ཟུག་ཞིག་གཞུང་ངི་ནང་ནས་བིང་ནང་དེ་བདེན་པ་རང་ཡིན་ནོག་ཟེར་ཏེ་ཁ་ཏོན་བཅོ་ཡོད་ཀྱག་ཞུ་ནོག་ད། འོ་ད་སོང་པ་ས་ནི། ད་ཁོ་རང་ངོས་ནས་གཞུང་རིག་བྱེད་དེ་གཞུང་ཟེར་མཁན་པོ་ལ་ལྟ་ན་ང་དང་འགོ་མ་འགོ་མ་རིག་བྱེད་དེ་གཞུང་ཡང་ན་ཁག་བཞི་ཙམ་ཅིག་གི་ནང་ཡོངས་སུ་ལྟ་ནོག་ཧ་ལ་ལེ། ཆོས་ཅན་ཞུ་མཁན་ནང་གཅིག་སྲིད་སྲུང་ཞུ་མཁན་ནང་གཉིས། ངེས་བརྗོད་ཞུ་མཁན་ནང་གསུམ། སྙན་ཚིག་ཞུས་ཏེ་བཞི། སོང་པ་ས་ནི་ད་དེ་ནང་ནས་ཆོས་ཅན་ཞུ་མཁན་པོ་ཅི་ཡིན་ཀྱག་ཞུ་ན། འགོ་མ་དེ་ནས་རྒྱ་གར་རི་བྲམ་ཟེ་གུན་ནི་ཆོས་ལུགས་གུན་ནི་ནང་ང་ད་གཞུང་ཁག་བཞི་ཡོད་མཁན་ནི་ནང་ནས་གཞུང་གཅིག་གཅིག་པོ་ཡིན་ནོག་པ། ཆོས་ཅན་ཞུ་མཁན་པོ། ད་དེ་བའི་ནང་ནས་ཅི་བཤད་ད་ཀྱག་ཞུ་ན། མཐོ་རིས་ཐོབ་ཅེས་སི་ཕི་ཡ། དེ་ནས་ང་དང་མཆོད་པ་འབུལ་ཅེས་སྦྱིན་པ་བཏང་ཅེས། དེ་བའི་དུས་ལ་ད་ནི་ང་དང་སྔགས་དང་སྨོན་ལམ་འདོན་ཅེས་ཅན་ནི་ཚིག་ཚང་མ་དེ་ནང་ཡོད་པ་སང་དེ་ནི་དེ་ལ་ཆོས་ཅན་ཞུ་ཡོད་ཀྱག་ཡ། འོ་དེ་ཚང་མ་ཡོང་ནོག་ཞུ་ནོག་ཅིག་སྲིད་སྲུང་ཞུ་མཁན་པོ་ཁྱེད་དེ་ནང་གཉིས་པའོ། དེ་ན་བྲམ་ཟེ་ཆོས་ལུགས་ཀུན་ནི་ནང་ང་ད་ང་དང་བགེགས་བསྐྲད་ཅེས། ཡང་ན་དབང་བཏང་ཅེས་དབང་བསྐུར་ཅེས། འོ་དེ་ནི་ཡ་དེ་ན་ཚོ་ང་དང་དྲག་པོའི་ལས་སྣ་ཚོགས་དེ་ནི་ང་དང་འདོན་ཅེས་ཅན། འོ་དེ་ཚོགས་ཀྱི་རིགས་མང་པོ་ཞིག་ཡོད་པ་སང་དེ་ལ་དེ་ནི་ང་དང་སྲིད་སྲུང་ཞུ་ཡོད་ཀྱག་ཡ་ལེ། གཉིས། དེ་ནས་གསུམ་པ་ཁྱེད་དེ་ན་ངེས་བརྗོད་ཞུ་ཡོད་ཀྱག་ངེས་བརྗོད་ཞུ་མཁན་པའི་ནང་ཅི་ཡོད་ཀྱག་ཞུ་ན། འོ་དེ་ན་བྲམ་ཟེ་ཆོས་ལུགས་ཀུན་ནི་ནང་ང་ཁྱེད་དེ་ན། མིང་ག་ཟུག་ཞིག་མིང་ནང་ཚིག་གི་ཚང་མ་ཁྱེད་དེ་ན་ཏན་ཏན་ན་དེ་ནང་ཁུ་བ་ཅི་ལོ་ཚང་མ་ཚང་རིག་ག་ཡོད་མཁན་ཙོགས་ལ། དོན་དག་པོ་སྒྲ་ནང་མཉམ་པོ་འབྲེལ་ཡོད་མཁན་ནི་རིག་བྱེད་ཅིག་གྱུར་ཡོད་དེ་ནོག་ད་དེ་བོ་ལ་དེ་ནི་ང་དང་ངེས་བརྗོད་ཟེར་ཏེ་བཤད་ད་ཀྱག་ཧ། ད་ཅིག་ཅིག་ཁྱེར་ཏེ་ན་དེ་ནི་བཞི་པ་བོ་སྙན་ཚིག་ཞུ་ཡོད་ཀྱག། སྙན་ཚིག་ཟེར་ཁན་བོ་ཅི་ནོག་ཟེར་ན་ང་ཏང་ད་ཚངས་པ་ནང་དབང་ཕྱུག་ཀུན་ལ་བསྟོད་པ་ཕུལ་ཅེས་ཅན་ནི་ང་ཏང་སྒྲ་ནང་དབྱངས་འོ་སྣ་ཚོགས་དེ་ནི་མ་དབྱངས་བདེ་མོ་སྙན་མོའི་ནང་རིགས་བསྟོད་པ་སང་དེ་ལ་སྙན་ཚིག་ཟེར་ཏེ་ཞུ་ཡོད་ཀྱག་ཡ། འོ་དོ་སོང་པ་དོན་དག་པོ་ཅི་ནང་མེད་ནང་ད་དེ་ཚང་མ་དེ་ནི་ཀ་བོ་བྲམ་ཟེ་རིག་བྱེད་དེ་ནང་གོ་བ་བིངས་སེ་ཡོང་ནོག་ཟེར་ཏེ་བཤད་ད་ནོག་པ། འོ་དེ་ཡོད་ཁན་ནང་བཞིན་ནི་རིག་བྱེད་དེ་ན་ཡོད་ཁན་བོ་དེ་ནི་ཁོ་རང་གུན་ནི་ཁས་ལེན་ཅོ་ཡོད་ཀྱག། ད་དེ་ནང་མཉམ་པོ་མཉམ་པོ་དེ་ནི་གོ་མ་གོ་མ་རྒྱ་གར་རི་ནང་ང་ད་ཅི་ལོ། ཨི་ང་ཏང་འཇིག་རྟེན་ཅི་ཚང་མ་ཁྱེར་ཏེ་ན་དེ་ནི་ཀ་བོ་ཁྱེར་ཏེ་ན་ཚངས་པ་ལ་བརྟེན་ཏེ་ཡོང་ཁན་ཅིག་ཨིན་ཟེར་ཏེ་བཤད་ད་ནོག་ཧ། དེ་ནང་ནས་ཡང་དེ་ནི་ང་ཏང་འགྲོ་བ་མིའི་ནང་བཅུད་དེ་སེམས་ཅན་ཙོགས་ཤིག་གི་ནང་དེ་ནི་ཀ་བོ་ཁྱེར་ཏེ་ན་ཚངས་པ་ལ་བརྟེན་ཏེ་ཡོང་ཁན་ཨིན་ཟེར་ཏེ་བཤད་ད་ནོག་ཧ། ག་ཟུག་གི་དེ་ནི་ང་ཏང་ཚངས་པའི་གདོང་བཞི་ཅན་ནི་ཚངས་པའི་ང་ཏང་མགོའི་ཁ་ནས་དཔུང་པའི་ཁ་ནས་ཡ་དེ་ནི་ང་ཏང་ལྷ་ཤ་གཉིས་ཀའི་ཁ་ནས་རྐང་མཐིལ་ནས་འོ་དེ་ཁ་ནས་དེ་ནི་ང་ཏང་རིགས་བཞི་ཟེར་ཏེ་ཡོང་ང་ཡིན་ཟེར་ཏེ་བཤད་ད་ནོག། འོ་རྗེའུ་རིགས། བྲམ་ཟེ་རིགས། དམངས་ཀྱི་རིགས། གདོལ་པའི་རིགས་ཟེར་ཏེ་ཡོང་མིན་ནོག། སོང་པ་སང་ནི་དེ་ནི་རིགས་ད་མཐོ་ཤོས་པོ་ནང་རྒྱལ་ཤོས་པོ་དེ་ནི་བྲམ་ཟེ་རིགས་ཟེར་ཁན་བོ་ཨིན་ནོག། དེ་བོ་དེ་ནི་ང་ཏང་དབང་ཕྱུག་གི་དེ་ནི་མགོ་གཞུང་ཟེར་ལ་ཙོགས་ཤིག་ན་མགོ་ནས་ཡོངས་ཏེ་ཨིན་ནོག། མགོ་ནས་བིང་ཁན་ནོག་དེ་རིགས་ཀུན། དེ་ན་ད་ཅི་ལོ། ཡང་དེ་ནི་རྒྱལ་པོའི་རིགས་ཟེར་ཙོགས་ཀུན་མ་དེ་ནི་དཔུང་པའི་ཁ་ནས་བིངས་ཏེ་ནོག། ད་དེ་ཀུན་མང་ཁྱེར་ཁུ་དེ་ནི་ང་ཏང་དམངས་ཚང་མ་ག་ཟུག་བ་ཧྲུལ་ཅན་ལས་མང་པོ་ཧྲུལ་ཐུབ་ཁན་ཐབས་ལ་ང་ཏང་མཁས་པ་ཅན་ཡོད་པ་སང་དེ་ཚང་མ་དེ་ནི་དབང་ཕྱུག་གི་དཔུང་པའི་ཁ་ནས་བིང་ཁན་ནོག་ཟེར་ཏེ་བཤད་ད་ཀྱག་ཧ་ཚངས་པས། ད་དེ་ན་ཙོགས་དེ་ནི་ང་ཏང་བྲམ་ཟེའི་རིགས་ཁ་ཅིག་ཡང་ང་ཏང་དེ་ནི་མ་ནི་ཅི་ལོ་ཨི་ཙོགས་ང་ཏང་སྟོན་ཅེས་ཅན་ནི་མཁས་པ་མ་ཅི་ཚང་མ་ང་ཏང་ད་ཆོ་ག་འདོན་ཅེས་ཅན་ཟེར་ཙོགས་དེ་ཙོགས་མ་ནི་མཁས་པ་ཡོད་པ་སང་དེ་ཀུན་ནི་དེ་ནི་ང་ཏང་ད་དེ་ནི་མགྲིན་པ་ནི་ཡང་ན་ང་ཏང་ངག་ནི་ཡང་ཡོང་ཁན་ཡོད་ཟེར་ཏེ་བཤད་ད་ཀྱག། དེ་ནས་ང་ཏང་ད་དམངས་ཀྱི་རིགས་པོ་ཁྱེར་ཏེ་ན་མང་ཆེ་རིགས་པོ་དེ་ང་ཏང་ཐུར་ལ་ལ་ཤ་འོང་ནས་དེ་ནས་བིང་ཁན་ནི་ནོག་ཞུ་ད། དེ་ནས་ང་ཏང་ད་ཚང་མའི་སང་མཐོ་ཤོས་རིགས་མ་མོ་ཙོགས་པོ་དེ་ནས་རྐང་མཐིལ་ནས་བིང་ང་ནོག་ཟེར་ཏེ་བཤད་ད་ནོག། འོ་ད་སོང་པ་སང་ནི་ཁོ་རིགས་ཁོ་རེ་ཡང་ཁྱེར་ཏེ་ན་སྔན་མ་རྒྱ་གར་རི་ནང་རིགས་སི་སྤེ་ར་མ་མང་པོ་ཡོད་པ་སང་དེ་བོ་ནི་མཐོ་དམན་ཁོ་རང་ཁྱེར་ཏེ་ན་ཚངས་པའི་མ་མཐོན་པོ་མཐོན་པོ་ནི་མགོའི་ཁ་ནས་བིང་ཡོད། དེ་སང་མ་རིགས་ཀུན་ནི་དཔུང་པའི་ཁ་ནས་བིང་ཡོད། དེ་སང་ཡོག་ཡོད་ཁན་ཀུན་ནི་ལ་ཤ་འོང་ནས་བིང་ཡོད། དེ་སང་ཡོག་ནས་ཡོང་ཁན་ཀུན་ནི་རྐང་མཐིལ་ནས་བིང་སྟེ་ཟེར་རེ། འོ་ད་དེ་ཟུག་གི་དེ་ང་ཏང་རིགས་སི་སྐོར་ལ་ཡང་དེ་ཟུག་གི་ད་དོན་དག་པོ་ཁྱེར་ཏེ་ཅི་ན་མེད་ནང་བཅུད་དེ་སེམས་ཅན་ཀུན་ནང་དེ་ཟུག་ག་བརྟེན་ཏེ་ཡོང་ཁན་ནི་ནོག་ཟེར་ཏེ་བཤད་ད་ཀྱག་ཞུ་ད། འོ་དེ་སོང་པ་སང་ནི་དེ་ནི་དེ་ཁོ་ན་ཉིད་ཡིན་ནོ་ཞེས་སྒྲོ་བཏགས་ནས་མཆོད་སྦྱིན་ལ་སོགས་པ་འབའ་ཞིག་གིས་མཐོ་རིས་ཀྱི་གོ་འཕང་ཐོབ་པར་འདོད་ལ། ད་སོང་པ་སང་ནི་དེ་ནི་ཅི་ནོག་ཞུ་ན། རིག་བྱེད་ཁོ་རའི་གཞུང་ཀུན་ནི་ནང་ང་ད་རེས་ཞུ་ཁན་ཙོགས་རིག་བྱེད་བཞིའི་ནང་ག་ཟུག་ཅིག་བྱུང་སྟེ་ཡོད་ནའང་ད་དེ་ཚང་མ་ཁོ་རང་དེ་ན་རང་ཁོ་རང་ཡོང་ཁན་ནང་བཞིན་ཨིན་ནོག་ཟེར་ཏེ། དེ་ནི་ད་མ་ནི་མ་ཡིན་ཁན་ཅིག་ཨིན་ནའང་ཨིན་ཁན་ནི་ཚུལ་བཅོས་སེ་དེ་ནི་ཁོང་ནི་ད་མ་ནི་མཆོད་སྦྱིན་བཅོ་ཀྱག། ད་ཀ་བོ་ཁྱེར་ཏེ་ན་ད་ཨི་ཀུན་མང་ཆེ་རིགས་པོ་ཅི་ཨིན་ཀྱག་ཟེར་ན་སྐྱེ་བ་སྔ་ཕྱི་ཁས་ལེན་ན་ཀྱག་ཡ། སྐྱེ་བ་སྔ་ཕྱི་ཁས་ལེན་ན་ཀྱག། སྐྱོད་པ་སང་ནི་ད་ཨིན་ནའང་ཐུར་ནི་ཡོང་ནོག། མཆོད་སྦྱིན་ལ་སོགས་པ་འབའ་ཞིག་གིས་མཐོ་རིས་གོ་འཕང་ཐོབ་ཟེར་ཏེ་འདུག་པ། ན་ང་ཏང་འདི་ནི་ཁ་རྒྱལ་ལ་བཅོས་སེ་ང་ཏང་ཡར་དཀོན་མཆོག་ལ་མཆོད་པ། དེ་ནས་མར་ངན་སློང་ལ་ཅི་ལོ་སྦྱིན་པ། བར་དགེ་འདུན་ཞུ་ནང་དེ་ནས་ང་ཏང་ཆོས་ཞུ་ཁན་ལ་འོ་དེ་ཙོགས་ང་ཏང་རང་ངི་ཡོན་ཕུལ་བ་ཙོགས་དེ་ཟུག་བཅོ་ན་དེ་ནི་དེ་བའི་ཁ་ནས་མཐོ་རིས་སི་གོ་འཕང་ཐོབ་ཅེས་ཅན་ཡོད་ཀྱག་ཟེར་ཏེ་བཤད་ད་ནོག་འདོད་ལ། དེ་ནི་ངན་སོང་ལས་གྲོལ་བའི་ཐར་པ་ཙམ་དུ་ཁས་ལེན་ནོ། ད་དེ་ནི་ཅི་ནོག་ཟེར་ན་དེ་བའི་ནང་ནའང་དེ་ནི་འཁོར་བ་ནས་ཐར་ཆ་ཅེས་ཟེར་པད་ཁོ་རང་མེད་ཁན་སོང་ད་ཅེས་དེ་ཟུག་དེ་བ་ནི་ཅང་མེད་ཀྱག་ཟེར་ཏེ་བཤད་དེ་ཀྱག་ལ། ཨིན་ནའང་ངན་སོང་ངི་ནང་ནས་ཏན་ཏན་ན་ཐར་ཤེས་ཅེས་ཟེར་ནོག་དེ་བོ་ནི། སོང་པ་སང་ན་འོ་ངན་སོང་ལས་གྲོལ་བའི་ཐར་པ་ཙམ་དུ་ཟེར་ཏེ་འདུག་པ། དེ་ཙམ་ཞིག་མེད་ནི་དེ་ན་ཡང་ང་ཏང་མ་ནེ་འཁོར་བ་ནེ་ཐར་ཅེས་ནོག་ཕ་ལ་ནེ་ནོག་ཟེར་ཏེ་དེ་ཟུག་རྒྱ་ཆེན་མེད་ན་བཤད་ད་མེད་ཀྱག་ཁས་ལེན་ནོག་སོང་པ་ས་ན་འོན་ཀྱང་སྡུག་བསྔལ་ཉེ་བར་ཞི་བའི་ཐར་པ་མེད་དེ་ཟེར་དུག། ད་སྡུག་བསྔལ་ཚང་མ་པད་ཁོ་རང་མེད་མཁན་སོང་དང་ཅི་མེད་ཀྱག། ད་གནས་སྐབས་པའི་སྡུག་བསྔལ་ཙམ་ཞིག་མེད་མཁན་ཆ་ཅེས་ཐབས་ཡོད་དེ་ཚང་མ་ཕན་ན་ནོག་ཟེར་ར་ཀྱག། སྡུག་བསྔལ་པད་དེ་མེད་མཁན་ཅོ་ཅེས་ཅང་གང་མེད་དེ་ནོག། ཅི་ཡ་མེད་ཀྱག་ཞུ་ན། དྲི་མ་སེམས་ཀྱི་རང་བཞིན་ལ་ཞུགས་པའི་ཕྱིར་དང་ཟེར་དུག། ཅི་ཡ་ཟེར་ན་དེ་ནི་དྲི་མ་ཁོ་རང་སྡུག་བསྔལ་ཚང་མ་མེད་མཁན་ཅོ་ཟེར་ན་དྲི་མ་མེད་མཁན་ཅོ་དགོས་སོ་ནོག། དྲི་མ་ནི་སེམས་ཀྱི་རང་བཞིན་ལ་ཞུགས་ཏེ་ཡོད་དེ་ནོག། དེ་སོང་པ་སེམས་ཀྱི་རང་བཞིན་ལ་ཞུགས་མཁན་ནི་དྲི་མ་བོ་མེད་མཁན་ཅོ་ཉན་ན་མ་ནོག་ཟེར་ཏེ་ཆ་དང་ཧ། གལ་ཏེ་སེམས་ཀྱི་རང་བཞིན་ལ་དྲི་མ་བོ་ཞུགས་ཏེ་མེད་པས་ན་དེ་ནི་དྲི་མ་མེད་མཁན་ཅོ་ཉན་ཅེས་ཡིན་ནོག་པ། དེ་ནི་དྲི་མ་སེམས་ཀྱི་རང་བཞིན་ལ་ཞུགས་ཏེ་ཡོད་པ་སང་ནི་སེམས་ཀྱི་རང་བཞིན་པོ་མེད་མཁན་ཅོ་ཉན་ན་མ་ནོག་ཟེར་ར་ནོག་པ། སེམས་མེད་མཁན་ཅོ་ཐུབ་པ་མེད་ནོག་ཟེར་ཏེ་ཆ་དང་ནོག། སེམས་ཀྱི་རང་བཞིན་མེད་མཁན་ཅོ་ཅེས་སེམས་མེད་མཁན་ཅོ་ཐུབ་པ་ནོག། སེམས་མེད་མཁན་ཅོ་སེམས་མེད་ན་སེམས་ཀྱི་རང་བཞིན་མེད་མཁན་ཆ་ཐུབ་པ་མ་ནོག། འོ་དེ་ཅོ་ཉན་ཅེས་མེད་པ་སང་ན་ད་ནི་ཅི་ནོག་ཟེར་ན་སྡུག་བསྔལ་ཚང་མ་མེད་མཁན་ཅོ་ཐུབ་ཅེས་ཅན་མེད་དེ་ནོག་ཅོ་ནོག། མེད་མཁན་ཅོ་ཐུབ་ཅེས་ཅན་ན་ཐར་པ་ཐོབ་ཅེས་མེད་ཀྱག། ཐམས་ཅད་མཁྱེན་པ་ཡང་མེད་དེ། དེ་ན་གཙོ་བོ་ཁྱེད་དེ་ན་ད་ཅི་ནོག་ཟེར་ན་ཐམས་ཅད་མཁྱེན་པ་ཟེར་མཁན་ནང་ཅང་གང་མེད་ཀྱག་ཟེར་དེ་ནོག་ཧ། ང་ཏང་དག་ས་ཐར་པ་ཡོད་དང་ཐམས་ཅད་མཁྱེན་པ་ཡོད་དང་ཟེར་ཁ་ཟན་ཅོ་ནོག་པ། དེ་ཙོགས་ཐམས་ཅད་མཁྱེན་པ་ཟེར་མཁན་ཅང་མེད་ཀྱག་ཞུ་ནོག། ཅི་ཡོད་ཞུ་ན་ཤེས་བྱ་མཐའ་ཡས་པའི་ཕྱིར་རོ། མ་ནི་ཤེས་བྱ་ཆོས་ཚང་མ་ཧ་ལས་ཤེས་ཟེར་མ་ནི་མཐའ་ཡས་པ་མ་ནི་ཧ་ལས་ཤེས་ཟེར་མ་ནི་ང་ཏང་རྒྱ་ཆེན་མེད་ན་ང་ཧ་ལས་ཤེས་ཟེར་ཚད་མ་ནི་བཟུང་ཅི་ལོ་ང་ཏང་བོར་ར་ཉན་ཅེས་མེད་མཁན་རྒྱ་ཆེན་མེད་ན་ཡོད་པ་སང་དེ་ཚང་མ་ཀ་ནས་ཤེས་ཐུབ་ཡིན་ཤེས་ཐུབ་པ་མ་ནོག། སོང་པ་སང་ན་ཐམས་ཅད་མཁྱེན་པ་ཟེར་མཁན་ཡོང་བ་མེད་ནོག་ཞུ་ནོག། དེ་ཟུག་མེད་ཀྱག་ཞུ་ནོག། དེ་བས་ན་བདེན་པའི་ངག་ཀྱང་མེད་དོ་ཞེས་སྨྲས་པའོ། དེ་སོང་པ་སང་ནི་ད་བདེན་པ་ཨི་བོ་ང་ཏང་བརྗོད་དེ་ནོག་ཟེར་མཁན་ནི། ད་རྟིང་མཇུག་གི་དེ་ནི་ང་ཏང་ཨི་བོ་ཁོ་རང་བདེན་པ་ཡིན་ནོག་ཟེར་མཁན་ནི་ངག་གང་བདེན་པ་ཁོ་རང་ཨི་བོ་ཡིན་ནོག་ཟེར་ཏེ་རྟིང་མཇུག་ག་བསྟན་རྒྱུ་མེད་མཁན་ནོག་ཟེར་ཏེ་བཤད་ད་ཀྱག་ཞུ་ད། ད་སོང་པ་སང་ནི་ཁོང་ནི་ཨི་ནང་ནས། ད་དོན་དག་པོ་ཨི་ནང་ནས་ཅི་བཤད་ད་ཀྱག་ཞུ་ན་ང་ཏང་དགེ་བ་ཅོ་ཉན་ཅེས་ཡིན་ནོག། དེ་ཁོང་ནི་ཁྱེད་ད་ན་ཀ་བོ་ཁྱེད་ད་ད་ཡིད་ཆེས་ཅོ་ཤེས་པོ་རིག་བྱེད་དེ་ན་ཡོང་མཁན་ཀུན་ཡིན་ནོག་ཟེར་ཏེ་བཤད་ད་ནོག། བྲམ་ཟེ་བོ་ནི་རིག་བྱེད་དེ་ན་ཡོང་མཁན་ཀུན། དེ་ན་དེ་བོ་ན་དགེ་བ་ཅོ་ནང་ང་ཏང་ངན་སོང་ནས་ཐར་ཅེས་ཙམ་ཅིག་ག་ཕན་ཐོགས་ཤིག་ནོག་པ་ནི་ཐར་པ་ཟེར་མཁན་ཅིག་ཁས་ལེན་ཅོ་མེད་ཀྱག་ཞུ་ད། དེ་ན་ཙོགས་ཐམས་ཅད་མཁྱེན་པ་ཟེར་མཁན་པོའང་ཁས་ལེན་ཅོ་མེད་ཀྱག། ཅི་ཟེར་ན་ཐར་པ་ཟེར་མཁན་ཐོབ་དགོས་ཟེར་ན་དྲི་མ་ཚང་མ་མེད་མཁན་ཆ་དགོས་སོང་ནོག། དྲི་མ་སེམས་ཀྱི་རང་བཞིན་ལ་ཞུགས་ཏེ་ཡོད་པ་སང་སེམས་མེད་མཁན་ཅོ་ཐུབ་པ་མེད་ནོག། དེ་སོང་པ་སང་ནི་ད་ང་ཏང་ཐར་པ་ནང་ཐམས་ཅད་མཁྱེན་པ་ཟེར་མཁན་ནི་ཐམས་ཅད་མཁྱེན་པ་ཟེར་མཁན་པོ་ནི་མ་ནི་ཨི་མ་ནི་ཤེས་བྱའི་ཆོས་ཧ་ལས་ཤེས་ཟེར་མ་ནི་རྒྱ་ཆེན་མེད་ན་ང་གཏིང་རིང་མོ་ན་ཡོད་མཁན་སུའང་ཤེས་ཐུབ་པ་མེད་ནོག་ཟེར་ཏེ་བཤད་ད་ཀྱག། འོ་དེ་ཚགས་པ་ཅིག་ཡིན་ནོག་ཡ་ལེ། འོ་དེ་སོང་པ་སང་ནི་ད་ཨི་ནང་ང་དེ་ནི་དག་ས་ང་ཏང་ད་ཅི་ལོ་སྤྱོད་པ་བའི་གྲུབ་མཐའི་སྐོར་བོ་མདོར་བསྡུས་ཤིག་ཞུས་ཏེ་དེ་རིང་གི་ཆོས་འབྲེལ་དེ་ཙམ་ཞིག་མཚམས་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།